ܗܕܝܐ ܝܠܗ ܥܕܢܐ ܕܚܕܟܡܐ ܩܝܬܪ ܛܠܚ. ܘܟܠ ܙܡܪ̈ܝܬܝ ܒܚܫܒܢ ܒܬ ܥܒܕܢ ܠܗܘܢ ܒܘܬ ܣܘܦܪܐ، ܣܒܒ ܐܘܐ ܥܐܕܐ ܪܒܐ ܝܐܟܠܚ ܣܘܦܪܐ ܛܝܪܐ. ܙܡܪܬܐ ܩܕܡܝܬܐ ܝܠܗ ܐܗܐ ܝܠܗ ܝܘܢܝ. ܐܗܐ ܝܠܗ ܝܘܢܝ، ܝܘܢܝ ܬܚܠܝܬܐ. ܐܗܐ ܝܠܗ ܝܘܢܝ ܚܝܝ ܩܕ ܗܘܢ ܡܝܬܐ. ܚܙܝܐ ܠܝ ܟܠܝܬܐ ܝܗܘܐ ܥܠ ܥܝܢܐ ܕܡܝܐ. ܩܘܪܒܢܝ ܐܢܐ ܟܣܠܗ ܪܒܢ ܘܨܝܐ. ܡܕܥ ܠܝ ܗܘ ܫܡܟ ܝܐ ܐܬܘܪܝܐ. ܡܘܟܦܠܗ ܪܫܗ ܐܡܝܪܗ ܐܢܢ ܝܘܢܝܐ. ܝܘܢܝܐ ܬܢܬܢܐ ܠܝ ܡܘܕܝ ܝܘܬ ܐܢܬ، ܡܐܟ ܫܡܫܐ ܒܙܪܩܐ ܝܘܬ ܟܠ ܝܘܡ ܓܘ ܦܬܝ. ܗܐ ܒܝܟ ܚܙܝܬܐ ܘܓܫܩܬܐ ܓܘ ܕܐܢܝ ܥܝܢܬܝ، ܡܘܕܝ ܠܟ ܟܡ ܓܠܕܘܬܐ ܗܘ ܚܘܒܟ ܩܬܝ. ܗܐ ܐܗܐ ܝܠܗ ܝܘܢܝ، ܝܘܢܝ ܬܚܠܝܬܐ. ܐܗܐ ܝܠܗ ܝܘܢܝ ܚܝܝ ܩܕ ܗܘܢ ܡܝܬܐ. ܚܕ ܟܦܢ ܒܣ ܡܢܘܟܘܢ. ܐܚܪܬܐ ܙܡܪܬܐ. ܒܘܠܒܘܠܝ. ܝܐ ܒܘܠܒܘܠܝ، ܩܡܘܕܝ ܝܘܬ ܚܫܢܬܐ؟ ܐܢܝ ܝܘܡܢ̈ܐ ܩܡܘ ܡܘܟܠܝܬܘܢ ܙܡܪܬܐ؟ ܗܘ ܟܪܒܟ ܫܬܝܩܐ ܩܬܝ ܫܕܘܢܐ، ܦܪܦܘܠܢ ܒܝܟ ܩܡܘ ܠܐ ܝܘܬ ܗܡܙܘܡܐ؟ ܝܐ ܒܘܠܒܘܠܝ، ܡܘ ܝܠܗ ܥܒܝܪܐ ܒܠܒܟ؟ ܩܡܘܕܝ ܠܐ ܝܘܬ ܡܫܪܘܩܐ ܡܘܪܝ، ܡܘܕܝ ܝܠܗ ܡܘܟܪܒܟ؟ ܗܘ ܟܪܒܟ ܫܬܝܩܐ ܩܬܝ ܫܕܘܢܐ، ܦܪܦܘܠܢ ܒܝܟ ܩܡܘ ܠܐ ܝܘܬ ܗܡܙܘܡܐ؟ ܝܐ ܒܘܠܒܘܠܝ، ܡܢ ܩܠܟ ܚܠܝܐ ܡܘܚܢܝܐ، ܫܪܢ ܒܙܡܪܐ، ܣܒܒ ܗܘ ܠܒܟ ܡܘܡܪܝܐ. ܝܘܡܢ̈ܐ ܕܥܒܪ ܫܒܩܚ ܠܘܟ ܠܒܬܪܐ، ܝܘܡܢ̈ܐ ܕܥܬܝܕ ܚܝܝ ܫܪܝܬ ܒܙܡܪܐ. ܝܐ ܒܘܠܒܘܠܝ، ܫܪܐ ܒܙܡܪܢܐ ܙܡܪܝܬܐ ܕܣܪ ܕܚܝܝ ܕܢܬܢܢܐ. ܝܐ ܒܘܠܒܘܠܝ، ܗܡܢܬ ܥܠܝ ܬܥܒܘܪ ܓܘ ܩܢܝ ܘܒܛܪ ܕܚܘܒܝ. ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ. ܚܕܐ ܐܚܪܬܐ ܙܡܪܬܐ ܙܡܪܢܘܟܘܢ. ܚܝܬ ܠܓܢܘܟ، ܩܠܘܟ ܪܒܐ ܣܘܕܢܐ، ܡܚܒܢܗ ܪܒܐ. ܐܡܢܝ؟ ܩܠܘܟ ܣܘܕܢܐ ܪܒܐ. ܒܣܝܡܐ ܪܒܐ ܝܫܘܥ، ܒܣܝܡܐ ܪܒܐ. ܐܢܬ ܕܘܠܘܟ ܪܒܐ ܝܠܗ ܣܘܕܢܬܐ. ܒܣܝܡܐ ܪܒܐ ܥܙܝܙܐ. ܘܗܕܝܐ ܒܙܡܪܢ ܚܕܐ ܙܡܪܬܐ ܐܢܫ̈ܐ ܒܝܢܐ ܒܛܠܒܐ. ܫܡܗ ܝܠܗ ܗܝ ܙܡܪܬܐ ܕܟܬܝܬ̈ܐ. ܠܐ ܝܘܢ ܡܘܬܒܐ ܫܡܗ، ܐܚܟܝ ܩܪܢ ܙܡܪܬܐ ܕܟܬܝܬ̈ܐ. ܐܝܐ ܩܠܘܟ ܝܠܗ ܗܠܒܪܢ. ܟܬܝܬ̈ܐ ܕܡܨܪ. ܗܘ ܝܘܡܐ ܓܘ ܩܢܐ ܕܟܬܝܬ̈ܝ، ܚܕܐ ܟܬܝܬܐ ܐܬܐ ܠܗ ܟܠܝ ܠܗ ܩܐ ܡܩܠܬܝ. ܐܡܝܪܗ ܐܝܬ ܠܝ ܚܕ ܒܘܩܪܐ ܩܕ ܒܩܪܢܘܟ، ܐܢ ܒܣܡܐ ܠܘܟ ܕܘܩܢܬܐ ܝܢ ܒܠܩܛܢܘܟ. ܐܡܝܪܝ ܒܠܐ ܕܘܠܗ ܗܡܙܘܡܐ ܝܐ ܟܬܝܬܐ، ܒܘܩܪܐ ܠܝ ܡܐ ܝܠܗ ܡܘܠܦܐ ܗܡܙܡܬ ܡܚܬܘܪܝܬܐ. ܐܡܝܪܗ ܒܒܝ ܬܝܪܝܐ ܝܡܝ ܓܠܘܝܬܐ، ܝܠ̈ܐ ܠܐ ܩܡ ܗܘܝ ܠܗܘܢ ܚܘܡܝ ܠܗܘܢ ܟܬܝܬܐ. ܘܐܡܝܪܗܘܢ ܒܩ ܒܩ ܐܘܐ ܠܐ ܝܠܗ ܒܝܕܥܝܐ، ܒܩ ܒܩ ܐܘܐ ܠܐ ܝܠܗ ܒܝܕܥܝܐ، ܒܩ ܒܩ ܐܘܐ ܠܐ ܝܠܗ ܒܝܕܥܝܐ. ܐܡܝܪܗ ܐܢܐ ܐܬܝܬܢ ܟܣܠܘܟ ܦܩܠܐ ܒܩܒܠܐ، ܡܢ ܐܝܕܬܘܟ ܕܘܟ ܟܠܢ ܒܠܐ ܒܣܩܕܐ. ܕܘܢ ܐܢܝ ܟܬܝܬ̈ܐ ܚܬܘܬܝ ܒܩܕܐ، ܕܘܠܗ ܓܘܪܝ ܩܪܘܝܐ ܟܠܝܐ ܣܗܕܐ. ܐܡܝܪܗ ܠܐ ܣܩܕ ܠܘܟ ܟܬܝܬ̈ܐ ܒܩܛܠܐ، ܒܕܒܩܐ ܒܠܘܛܐ ܘܩܕܠܐ ܘܒܩܫܝܐ. ܠܐ ܝܠܗ ܒܣ ܐܢܐ ܒܥܝ ܒܓܢܒܐ ܘܒܚܠܘܛ، ܟܠ ܩܕܡܬܐ ܠܚܬܘ ܒܩܕܐ ܒܩܠܝܘܬ. ܐܢܝ ܦܪ̈ܥܢ ܚܘܪ̈ܐ ܩܡ ܢܫܠܬ ܠܗܘܢ، ܩܐ ܕܐܢܝ ܚܠܝܦܐ ܕܩܪܛܐ ܘܣܦܕܝܬ̈ܐ ܩܡ ܡܚܪܒܬ ܠܗܘܢ. ܡܢ ܗܘ ܓܘ ܡܕܪܒܪܐ ܒܣ ܐܚܪܢܐ. ܐܝ ܐܚܘܢܝ، ܫܒܘܩ ܠܢ ܒܫܝܢܐ. ܕܘܢܝܐ ܦܪܝܛܐ ܒܛܐ ܘܩܩܘܢ̈ܐ، ܐܪܥܐ ܡܠܝܬܐ ܝܡܘܫܐ ܘܩܩܘܢ̈ܐ، ܝܡܘܫܐ ܘܓܠܠ̈ܐ. ܐܢ ܒܥܝܬ ܐܟܠܬ ܒܣܪܐ ܐܟܘܠ ܬܘܪ̈ܝܬܐ، ܐܝܕܐ ܪܦܝ ܡܢ ܒܙܢܝܙܐ ܕܟܬܝܬ̈ܐ. ܒܣܝܡܐ ܪܒܐ ܝܫܘܥ ܩܐ ܕܐܝܐ ܕܘܠܘܟ.